መርሐባ ብኩም ሓይሳም መተቅብላትና። ክማ ልሙድ እግል ዮም ድሉይ ለህለ አክባር እግል ንቀድም እግልኩም ቱ። ሰልፍ ላኪን አርእስ አክባር። ዝያድ 50 ሰነት ለወደ በላዓት አስመረ እብ ሐዲስ ልትበደል ሀለ። እት ጋሽ ባርካ እብ ጃምዕ 7554 ሩከስ ክምሰል ተሀለ ትሸርሐ። እት መደበር አስመረ ለሳደፈት ነድ እሳት ከሳር አጅሬት። እት ኢራን ዮም ሐተ ጣይረት መዋሰላት ደውሸሸት። ሕኩመት መስር ለአወጀታ ሓለት ብጽዓ እብ ሰለስ ወሬሕ አትረያመታ። እት አብሑር አውስትራልያ ዝያድ ሚልዮን ዓሳታት ማይታም ክምሰልቶም ሸርሐ። ምነ አርእስ አክባር፣ ተፋሲል አክባር። እት መዲነት አስመረ እት መደት ከረም መሻክል ከልቅ ለዐለ፣ ዝያድ 50 ሰነት ለከድመ ዐባይ ክጡጥ ባልዓት እብ ሐዲስ ልትበደል ሀለ። እግለ ሽቁል ታብዕ ለሀለ እት ቅስም ማይ እቅሊም ምግብ መስኡል ፈርዕ ባልዓት ጂኦሜትሪ ዮሃንስ ሙሉ፣ እግል ኤሪና እት ሀበ ሐብሬ ለልሰርገል ሀለ ካድም እት መደት ከረም ምን ሚዴርያት አክርያ፣ አርበዕተ አስመረ ወድዋራት ገዛ ከኒሻ እበ ልትከረ ወሓይዝ እት ሚዴርያት አባሻውል ወሱግ ለልትርኤ ተርቅ ሕሉል እግል ባሰሮት ክምሰልቱ ሸርሐ። ለበርናምጅ እግል ልሰርገል እዳረት እቅሊም ምግብ አላት ካፊ ፋረት ክምሰል ህሌት ለሸርሐ ጂኦሜትሪ ዮሃንስ፣ ለስኒን ረይም ለከድማ ለአበረ ዐነድር እብ ሐዲስ ልትበደል ክምሰል ሀለ አፍሀመ። እሊ እብ ተካሊፍ ብዙሕ ልሸቅል ሀላ መሽሮዕ፣ እት ድዋራት አባሻውል ወሱግ ለነብር ሸዐብ ወሳከት ናሽፈት እግል ኢልክረእ እቱ አትፋቀደ። ሙዲረት ምዴርየት አባሻውል አሰይደ ሳራ ተስፋሚካኤል እተ ሀበተ ሐብሬ፣ ስካን አህምየት ናየ ካድም እንደ ፈሀመው፣ ማል ዒሳን እግል ሊደው እግሉ ትፋኔት። እሊ ሰነ ለህለ ክጡጥ ባልዓት እምበላ እት መደት ከረም ሳድፍ ለዐለ ተርቅ፣ እት አንቀሶት ለቡት ዶር፣ እት ዐቅብየት ነዳፈት መዲነት ወሕፍዘት ዓፍየቶምመ ተረት ዛይደት ክምሰልቡ ለሐበረው ለስካን፣ እት ብዕድ ድዋራትመ እግል ልተላለ ትወሰው። እታ ሽቅል ለትፈረረው አንፋር ሸዐብ እባ ወድዩ ለህላ መትዓዋን፣ እሰርገል ወራታቶም ተረቱ ዐባይ ክምሰልታ ሸርሐው። እት አቅሊም ጋሽ ባርካ፣ እብ አሳስ መምርሕ ሩከስ ተጃረት፣ ዲብ ተጃረት፣ ስናዐት ወተዕዲን ለከድሞ መዋጥኒን ፈሀሞም እት ወራታት ትጃረት እግል ዐብዮት ለትማቅርሐ ጅህድ እግል ልግባእ ክምሰልቱ ትሸርሐ። ሙዲር ዓም ቅስም ተጃረት፣ ስናዐት ወመዓድን እት አቅሊም ኮሎኔል የማነ ፍስሃዬ እግል ኤሪና እተ ሀበየ ሐብሬ፣ እት አቅሊም እት ሰልሲቱ ለመጃላት እብ ጃምዕ 7554 ሩከስ ክምሰል ሀላ ዲብ ሸሬሕ፣ እት ሰነት 2018 እት ሂበት ሩከስ ሐዲስ አጀደዶት፣ ሸጠቦት ወተስጂል ለገብአ ወራታት እበ ከስስ ተውዲሕ ቀደመ። እብ አምር ወኢአምር ለልትርኤ አክጠኣት ወምን ቃኑን ባራ ላቱ መካይድ ክምሰል ሀለ ለሐበረ ኮሎኔል የማኔ፣ እምበል ሩክሰት እት ወራታት መካስብ መትፈረሮት፣ ሩከስ ተጃረት እት ወክዱ ኢአጀደዶት፣ ዋጅብ ሽሩጣት እንዴ ኢተአተምም ሩከስ ትጃረት እግል ተአጀድድ አው እግል ተአፍግር ጀረቦት፣ እግል ዝያድ መክሰብ እንደ ሰተትካ ብዳዓት ምን ዐዳጋ ሕብዕት ወብዕድ እት አቅሊም እብ ብዝሔ ምና ለልትርኤ ነዋቅስ ክምሰልቱ አድሐ። ሩክሰት ተጃረት እብ ህያብ፣ እብ እጃር አው እብ ዝበ ዐደዮት፣ እምበል ምልክየት አው እትፋቅየት እጃር ቤት ሩክሰት ተጃረት አፍገሮት፣ ለኢትከድም እበ ሩክሰት ህዬ ተጃረት ሸጠቦት ለመስል ቀደይ ክም ሳድፎም ዲብ ሸሬሕ፣ ቃኑን ሰበት ኢሰምሕ እሎም ሙጅተማዕ እግል ልፍዘዕ ቱ ትፋነ። ለቅስም ምስል እዳራት ሚዴርያት እብ መትዓወን፣ እትለ ሰነት እለ ፈሀም እግል ዐብዮት ተውዕያት ወብዕድ በራምጅ እግል ሊዴ ስታት ክምሰልቡ ለሐበረ ኮሎኔል የማኔ፣ ቱጃር እግለ ከድሙ ሙጅተማዕመ እት ወግም ለአተ መካይድ ቃኑን እግል ልታብዖ አትፋቀደ። እት አስመረ፣ እትኒን ዮም 14 ጀንዋሪ ላሊ፣ እት ከርስ መደበር እበ ሳደፈት ብቆት ነድ እት ሙምተለካት መደረት ጀሬት። እት አቅሊም ምግብ መስኡል ውሕደት ዳፍዖት ነድ አሰይድ ዐንደብርሃን ተወልዴ፣ እብ ክሱስለ ነድ ሐብሬ ሐቆላ ባጽሐቶም፣ ምን ሰዓት 2:30 ላሊ እተ አካን ክምሰል ባጽሐው ወነድ ድቁብ ክምሰል ጸንሐዮም ዲብ ሻርሕ፣ እብ ሐምስ መካይን መቅስነት እሳት እስክ ሰዓት 8 እስቡሕ እበ ገብአ ጅህድ ለነድ እብ ከማሉት ሐንቲ መራቀበት ክምሰል አታ ሐበረ። እባ ብቆት እት አዳም መደረት ለጀሬት አለቡኒ። ሸቀለ መደበር እግል ኤሪነ እተ ሀበው ሐብሬ፣ እትሊ እብ ነድ እሳት ለቀህማ ድዋራት ቀደም እላመ ክልኤ መረት ሕድ ለሸብህ ብቆት ክሉቅ ክምሰል ዐለ ዲብ ሸርሖ፣ ወራታት ተጃረት ወሐዳደት እብ ሕበር ለገብእ እቱ ምን ገአ፣ አስባብ ናይላ ነድ ህቱ እግል ልግባእ ክምሰል ቀድር ወግም ሀበው። ውሕደት ዳፍዖት ነድ ላኪን፣ አስባብ ናይላ ነድ ወቅያስ ናይላ ጀሬት መደረት እት ዐመልየት ተሕቂቃት ክምሰል ህሌት ቱ ለሐበረት። እት ምዴርየት ሻምብቆ እተ ሐልፈ ስኒን፣ እብ ሰዳየት ሸዐብ፣ አንፋር ቅዋት ድፋዕ ወደራሰ ለሰርገለት ኬዋ ፍገሪት ሰኔት ክምሰል ትረከበት ምነ ተአመረ። እተ ገብአ ናይ ሖል ጌማም ሽቁል ሙዲር ምዴርየት ሻምብቆ አሰይድ ካሕሳይ አስራት፣ እተ ምዴርየት እት ኩሉ እዳራት ደዋይሕ እብ ደረጀት መዕያ ለሰርገለ ወራታት ሕፍዘት ማይ ወትርበት ለልትሐመድ ዶር ክምሰል ዐለ እሉ ዲብ ሐብር፣ እሊ ልትረአ ለህለ ዓዳት ጅህድ ሕበር ዝያድ እግል ልተላሌ ክምሰል ቱ ወደሐ። እት ክዳማት ተዕሊም ለዐለ ኢፋሉታይ ተእሲር እብ ዓመት፣ ሀገውጋይ መሻረከት ደረሰ ህዬ ፍንቱይ እትለ ሰነት ዝያድ መትሐሰር ምነ ልትሀየቡ ቀዳይ ክምሰልቱ ለሸርሐ አሰይድ ካሕሳይ፣ ስዱ ለሐልፈ ሰሬት ዕጨይ ህዬ፣ እግለ ልሰርገል ሀለ ወራታት ሕፍዘት ማይ ወትርበት መደረት ሰብብ እቱ ክምሰል ሀለ አፍሀመ። መስኡል ውሕደት እዳረት ወማልየት እተ ምዴርየት አሰይድ ታረቀ አባይ እብ ተረቱ፣ መጥመጦርላ መትነፍዖት ሸዐብ እት መአሰሳት ክዳማት እጅትማዕየት እግል ወቀሎት ለገብእ ወራታት፣ እት ድፍዕየት ደራይብ፣ ኢጃር ወብዕድ ለዐለ ፈሀም እግል ዓብዮት ለትማቅረሐ ጅህድ እግል ልሰርገል አትፋቀደ። ሙሽተርከት እብ ተረቶም፣ እዳረትለ ምዴርየት ምስል ለከስሶም አጅህዘት ሕኩመት ወሰብ ሽርከት መትዓዋን ለሀለ መጋድዕ እግል ትባልሕ አውለውየት እንዴ ረተበት እግል ትክደም፣ ፋዝዕ መትነዛም ሸዐብ እግል አደቀቦት ህዬ ህድግ ትሉሉይ እግል ልግባእ ትፋነው። እት አቅሊም ግብለት ምዴርየት ደቀምሐሬ፣ ሸክል ወከልፍየት መሓክም ደገጊት ጋብል ሀለ ተቅይር ለወዴሕ ሸሬሕ፣ ዮም 9 እስክ 11 ጀንዋሪ ተሀየበ። ለእብ መናሰበት እግል ሕርያን መሓክም ደገጊት ለትነዘመ ተውዕያት ለተሀየበ ሸሬሕ፣ እት መሕከመት ደገጊት ለከምክመ 18 እዳራት ደዋይሕ ቱ ለተሀየበ። እብ አሳስ ለሐብሬ፣ ጀልሳት መሓክም ደገጊት እብ ኦሮ ዳንያ፣ ምን ሰለስ እስክ ሐምስ ልጃን ዕሪት፣ ኦሮ ደጉፍ ናይ ምህነት ለለህይብ ዕዱ እግል ልትከወን ክምሰል ትትዋደሐ። መስኡል መታብዐት እዳረት ደዋይሕ ምዴርየት ደቀምሐሬ አሰይድ ወልዱ ክፍሌ ዲበ ሀበየ ሐብሬ፣ እት ሙጅተማዕ ኤሪትርያ ቅደይ እብ ዕሪት እግል ልስከብ ሐዳረት ለቡ ዓዳት ክምሰል ሀለ ዲብ ለሐብር፣ እተ ገብእ ሕርያን ሸዐብ እብ መናሰሐት እግል ልክደም አትፋቀደ። ምዕያር ዳንያታት፣ ልጃን ዕሪት ወወራታት ልጃን ዕሪት እበ ከስስ ተውዴሕ ፋይሕ ተሀየበ። ሐይሳም ሙተቅብለትነ ለእስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም ቱ። ምን ዮም 14 ጀንዋሪ እት ኢራን እበ ሳደፈት ብቆት መደውሻሽ ናይ መዋሰላት ጣይረት እብ ሕዱ 15 ነፈር ሞተው። ለ16 ነፈር ለዐለው እታ ቦይንግ 707 ለኑዕየተ ጣይረት እት መከረይ ጣይራት መዲነት ካራቺ እግል ትትከሬ ለዐለት እላ ምን ገበያ ምን ሸክፈት ቱ እተ ብቆት ለትካሬት። አስባብለ ብቆት እኪት ሓለት ጀው እግል ትግባእ ክምሰል ቀድር ለሐበረው ሰብ መዝ ኢራን፣ ለብቆት እግል አትጫራይ ተሕቂቅ ወዱ ህለው። ለጣይረት ምልክየት ኢራን ክምሰልታ ወክሎም ለሙሳፍሪን ሙዋጥኒን ናይለ ዐድ ክምሰልቶም ተቃሪር ሸሬሕ። ሕኩመት መስር እብ መሰምስ ሓለት እምን እት ሰነት 2017 ለአወጀታ ሓለት ብጽዓ እብ ሰለስ ወርሕ ክምሰል አትራየመታ አትአመረት። ምጅልስ ለዐድ እት ዮም 13 ጃንዋሪ ለወደዩ እጅትማዕ፣ ለበርናምጅ እግል ሳብዓይ ኢነቱ እግል ልትራየም ቀረረ። ወእብ አሳስ እሊ፣ ምን ዮም 15 ጃንዋሪ ፈዓል ለገብእ ቀራር፣ ቅዋት አምን ወዴሽ ምስር እርሃብ እግል ልክረዖ ወአምን እግል ለአድምኖ ለለአትሐዘ ምስዳር እግል ልንሰኦ ቱ። ሕኩመት መስር፣ እት ወርሕ አብሪል 2017 እት ክልኤ ቤት ክስታን ሐቆለ ጀረ 74 ነፈር ለትቀተለው እቱ ህጁም ቱ እግለ ሓለት ብጽዓ ለአወጀተ። እት ማያይ አውስትራልያ አስባቡ እባ ኢደላ መሰምስ ለሞተው ዓሳታት ዕልቦም ዝያድ ሚልዮን ክምሰል ባጽሓ ተቃሪር ናይለ ዐድ ሐበረው ከህለው። ለዛህረት እት መትጻገት ድዋር እብ ዓመት አውስትራልያ ህዬ ፍንቱይ ሻቀላት ዐቢ ካልቅ ክምሰል ሀላ ለሸርሐው ሰብ መዝ ናይለ ዐድ እግል ክርዓቱ ጅህድ ገብእ ህለ። ርኢስ ውዘራእ አውስትራልያ አስባብላ ብቆት ተቅይር ጀው አው ክስሐ እግል ልግባእ ክምሰል ቀድር ሕቡር ህላ። እት ማያይ አውስትራልያ ክእነ ለትመስል ዛህረት ሳድፍ ለህሌት እለ ናይ ሰልፍ ኢነት ክምሰልተ ለሐበረው ተቃሪር፣ እተ ድዋራት ትትረአ ለህሌት ሐፋነት ለከልቀተ ሓለት ጀው እትሊ ወርሕመ እግል ትተላሌ ክምሰል ቀድር ወእብ ሰበብ እሊ ሄኒ ዕልብ ናይላ መይቶ ዓሳታት እግል ልዚድ ክምሰል ቀድር ወግም ህላ። እለ ትፈናተ ድዋራት ዐለም፣ ክስሐ ድዋር ለአስባቡ ሞት ዓሳታት ለልትረኤ ምንማቱ፣ እሊ እት አውስትራልያ ልትረኤ ለህለ ላኪን ለትኬለማ እንዳ ትበሀላ ስጁል ህላ። ሓይሳም ሙተቅብለትና መታብዓትኩም ንሐምድ፣ ከዲበ ብዕድ ታርፍ ለሀላ በራምጅና ንሓልፈኩም ወደሐን።